ເພິ່ນກໍຍັງຕິດປ້າຍໄວ້ເນາະ ບອກຊັດເຈນເລີຍ ໂດຍທີ່ບໍ່ຕ້ອງໂກງ ຫຼືວ່າບໍ່ຕ້ອງໃຫ້ແບບແມ່ຄ້າຫຼອກໄດ້ຫັ້ນນະທຸກຄົນ. ຄືແບບເພິ່ນຂາຍແບບງາມ ການເດີນທາງສະດວກສະບາຍທຸກຄົນ. ນັ່ງລົດ BTS ມາເນາະ ແລ້ວກະມີ ແລະສິ່ງສຳຄັນເພິ່ນກໍ ຂະຫຍະກໍບໍ່ມີນະທຸກຄົນ. ຄົນຫຼາຍແຕ່ວ່າຂະຫຍະບໍ່ໄດ້ມີນະ. ສະບາຍດີ ສະບາຍດີພີ່ໆ FC ທັງຝັ່ງໄທແລ້ວກໍຝັ່ງລາວນະຄະ. ຕອນນີ້ກໍພົບກັບນ້ອງຂວັນ ຄົນເກົ່າຄົນເດີມນະຄະທຸກຄົນ. ຄົນເຫັນບໍ່ວ່າ ຂະໜາດວ່າທາງເດີນນະທຸກຄົນ ຍັງມີຂາຍຂອງເຕັມໄປໝົດເລີຍນະທຸກຄົນ. ງານກາຊາດ ຂາຍຂອງໄດ້ທຸກທີ່ ໂດຍທີ່ບໍ່ຕ້ອງເສຍຄ່າ ອີ່ຫຍັງເຂົາເອີ້ນວ່າຄ່າທີ່ ໂດຍທີ່ວ່າບໍ່ຕ້ອງເສຍຄ່າທີ່. ຄືຄົນໄທເພິ່ນໃຈດີເນາະທຸກຄົນ ແບບວ່າໃຫ້ແບບແມ່ຄ້າຊາວຂາຍເນາະ ຂາຍເຄື່ອງຂາຍຂອງຕາມບົນຟຸດບາດ ຫຼືວ່າຕາມທາງເດີນວ່າຊີ້ ແຕ່ວ່າກໍຊິຫຼີກລ່ຽງ ໝ່ອງໃດທີ່ຂາຍໄດ້ ໝ່ອງໃດທີ່ຂາຍບໍ່ໄດ້ເນາະ ເພິ່ນກໍຊິຂາຍ. ແລະກໍທີ່ສຳຄັນເລີຍກະເພິ່ນຕິດປ້າຍໄວ້ທຸກຮ້ານເລີຍທຸກຄົນ. ເບິ່ງ ຂະໜາດວ່າຮ້ານຢູ່ທາງເດີນຟຸດບາດເນາະ ທາງເດີນ ເພິ່ນກໍຍັງຕິດປ້າຍໄວ້ເນາະ ບອກຊັດເຈນເລີຍ ໂດຍທີ່ບໍ່ຕ້ອງໂກງ ຫຼືວ່າບໍ່ຕ້ອງໃຫ້ແບບແມ່ຄ້າຫຼອກໄດ້ຫັ້ນນະທຸກຄົນ. ຄືແບບເພິ່ນຂາຍແບບງາມ ຢ່າງອີ່ຫຍັງກໍຕາມນະ ເພິ່ນຂາຍແບບວ່າຂາຍດີຂະໜາດເລີຍ. ເພິ່ນຂາຍທຸກສິ່ງທຸກຢ່າງເລີຍທຸກຄົນ. ແລ້ວອີກຢ່າງນະ ອີກຢ່າງກະມີທາງໄປມາສະດວກສະບາຍເນາະທຸກຄົນ. ເບິ່ງທຸກຄົນ ເຂົາເຈົ້າມາຫຍັງອັນນີ້ຫຼາຍແທ້? ມາທ່ຽວງານສວນລຸມໂດຍສະເພາະບໍ່ຈັກນີ້. ເບິ່ງເດ້ທຸກຄົນ ການເດີນທາງສະດວກສະບາຍທຸກຄົນ. ນັ່ງລົດ BTS ມາເນາະ ແລ້ວກະມີລົດໄຟໃຕ້ດິນໃຫ້ບໍລິການອີກນະທຸກຄົນ. ມີລົດໄຟໃຕ້ດິນໃຫ້ບໍລິການອີກ ສະດວກສະບາຍໄປມາ ບໍ່ຈຳເປັນຕ້ອງເອົາລົດສ່ວນໂຕມາກໍໄດ້ເນາະ ຖ້າໃຜທີ່ຢາກມາ. ເພິ່ນຂາຍນ້ຳເນາະ ຂາຍນ້ຳກະ ເພິ່ນກະຊິມີປ້າຍບອກທຸກຢ່າງເລີຍ ເຮັດຂາຍຫຍັງກະຄືມີປ້າຍບອກ ຂາຍຂອງກະມີປ້າຍບອກ. ຮູ້ສຶກວ່າມື້ນີ້ຈະເປັນມື້ສຸດທ້າຍເນາະ. ໂອ້ ມີລົດໄຟໃຕ້ດິນ ມີລົດໄຟນຳຂ້າງບົນທຸກຄົນ. ຍອດ ອຸ້ຍ ກ້ວຍຫຍັງຫັ້ນນະ? ວ້າ ກ້ວຍຫຍັງຫັ້ນ? ວ້າ ວ້າ ຄຶກຄັກກວ່າຮອບທີ່ແລ້ວ. ມີດົນຕີພ້ອມ. ຖ້າເປັນບ້ານເຮົານີ້ກໍບໍ່ໄດ້ມີນະແບບ ແລະສິ່ງສຳຄັນເພິ່ນກໍຄືເຂົ້າຟຣີເນາະ ເຂົ້າຟຣີ ບໍ່ມີຄ່າໃຊ້ຈ່າຍ. ວ້າ ຄົນຫຼາຍແຮງ. ປາດ ຫຼາຍແທ້ ໄປທາງໃດດີ? ເຂົາເຈົ້າເອດອກໄມ້ກັນເຕັມ ງາມ. ສວຍງາມ. ມື້ສຸດທ້າຍແລ້ວ ມື້ນີ້ມື້ສຸດທ້າຍແລ້ວ ມື້ສຸດທ້າຍແຮ່ງຄຶກຄັກຂະໜາດເລີຍ. ຂະຫຍະກໍບໍ່ມີນະທຸກຄົນ ຄົນຫຼາຍແຕ່ວ່າຂະຫຍະບໍ່ໄດ້ມີນະ. ຂະຫຍະບໍ່ມີເລີຍ ຄົນຫຼາຍເຖິງກັບບໍ່ມີຂະຫຍະ ສຸດຍອດແຮງ. ໂອ້ ຕົວອະໄລນີ້ ໄອ້ເຈົ້າກົບ ເຈົ້າກົບນ້ອຍ ເຈົ້າກົບນ້ອຍ. ເດັກນ້ອຍຄືມີຄວາມສາມາດນະ ຮ້ອງເພງພ້ອມ. ຮ້ອງເພງ ເດັກນ້ອຍໆ ເດັກນ້ອຍໆ ຮ້ອງເພງໄດ້ທຸກຄົນ. ສຸດຍອດ ສຸດຍອດ ເກັ່ງແທ້ ເຈົ້າຄືເກັ່ງແທ້. ເຈົ້າຄືເກັ່ງແທ້ນີ້ ປ້າ. ຫຼາຍກວ່າເກົ່າກວ່າເດີມອີກທຸກຄົນເອີຍ ເບິ່ງ ຫຼາຍກວ່າເກົ່າ ສຸດຍອດອີ່ຫຼີ. ນີ້ມັນຕູ້ອີ່ຫຍັງທຸກຄົນ? ອໍ ຕູ້ຊື້ນ້ຳ ຕູ້ຊື້ນ້ຳຊາກາແຟ ຕູ້ຊື້ນ້ຳຊາກາແຟທຸກຄົນ. ຖ້າມີເຫຼືອສາມໃບສຸດທ້າຍນະຄະ ຄຸນພີ່ຂາ 10 ບາດຄັບ ສາມໃບສຸດທ້າຍນະຄະ. ມື້ນີ້ແຮ່ງຄົນແໜ້ນ ໜາແໜ້ນເລີຍທຸກຄົນ ຄົນໜາແໜ້ນ ຄົນຫຼາຍ ຄຶກຄັກກວ່າເກົ່າ ກວ່າຮອບທີ່ແລ້ວອີກທຸກຄົນເອີຍ ເບິ່ງ ສຸດຍອດອີ່ຫຼີ. ເອີຍ ມີເຈົ້າຕົວນີ້ດ້ວຍ ເຈົ້າຕົວອະໄລໄມ່ຮູ້. ອຸ້ຍ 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 ອຸ້ຍ. ໂອ້ຍ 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 ສັ່ນໆ ທຸກຄົນ ໜ້າຮັກ ໜ້າຮັກ. ຄົນບໍ່ຢູ່ຂ້າງໃນທຸກຄົນ ແມ່ນບໍ່ ຄົນຢູ່ຂ້າງໃນ? ໜ້າຈະເປັນຄົນຢູ່ຂ້າງໃນນະ ແຕ່ນ້ອງພອນບອກ. ໜ້າຮັກ. ໜ້າຮັກມາກເລີຍ. ໜ້າຮັກມາກເລີຍ. ດຽວຊິມາພາພີ່ໆ FC ເບິ່ງໂຊນນີ້ເນາະ. ໂອ້ ລາຄາໃບລະ 50 ບາດ ສະຫຼາກ. ນ້ອງຂວັນຊື້ບໍ່ເປັນດອກອັນນີ້ ເຮັດຈັ່ງໃດ? ໃບສະຫຼາກຂອງກາຊາດ. ຊ່ວງນີ້ກໍໃກ້ຊິຮອດ 6 ໂອ້ຍ ຮ້ານຂາຍຂອງເນາະ ແຖວໂຊນນີ້ກໍຄືຊິເປັນຮ້ານຂາຍຂອງ. ເປັນໂຊນຂາຍອາຫານ. ປ້າ ທຸກຄົນ. ເຂົ້ານ້ຳບໍ່ໄດ້ອຶດເລີຍທຸກຄົນ. ເຂົ້າກັບນ້ຳບໍ່ໄດ້ອຶດໄດ້ຢາກ ໃຜຢາກກິນອີ່ຫຍັງກໍເລືອກກິນ ມີທຸກຢ່າງເລີຍ. ນີ້ກໍຄືໂຊນອາຫານ. ໂອ້ ຕໍ່ແຖວກັນແບບເຂົ້າບໍ່ໄດ້ເລີຍທຸກຄົນ ຄົນມັນຫຼາຍ. ເບິ່ງ ປ້າ ນີ້ຂາຍຂອງຫຼາຍ. ໂອເຄນະຄະທຸກຄົນ ດຽວນ້ອງພອນຈະຈົບຄລິບໄວ້ພຽງສ່ຳນີ້ກ່ອນເດີ ດຽວພົບກັນໃໝ່ຄລິບໜ້າ. ສະບາຍດີຈ້າ.